ເຈົ້າ. ຂະໜາດໜູຈະໄປຮຽນອະ ເຂົາຍັງໄປຢືມເງິນຄົນອື່ນມາຈ່າຍຄ່າເທີມເລີຍ ປະມານ 100,000 ນີ້ແຫຼະ ກໍຍັງໄມ່ມີເງິນຈ່າຍຄ່າເທີມອະ. 100,000 ກີບຍັງບໍ່ມີ. ໃຊ່ ກໍຄືແບບວ່າ ທັງໆທີ່ຄົນອື່ນນີ້ ແມ່ນ ຄືກັນເລີຍ. ຄົນອື່ນນີ້ມີລົດ ມີເຮືອນ ຢູ່ກັບພໍ່ກັບແມ່ ແຕ່ນ້ອງນຸ່ນບໍ່ມີ ນ້ອຍໃຈບໍ່? ກໍໄມ່ນ້ອຍໃຈນະ ຕອນນີ້ກໍຄືແບບ ກໍດີໃຈທີ່ເກີດມາຈົນ ແລ້ວມັນທຳໃຫ້ເຮົາຮຽນຮູ້ອະໄລຫຼາຍໆຢ່າງ. ໃຊ່ ມັນກໍແບບ ໂທດຕົວເອງບໍ່? ເຄີຍໂທດຕົວເອງບໍ່? ບໍ່ເຄີຍ. ຄວາມຄິດນີ້ດີມາກເລີຍນະ ຄືທີ່ນ້ອງບອກວ່າ ເພາະວ່າ ເກີດມາຈົນແລ້ວມັນທຳໃຫ້ເຮົາມີປະສົບການເຍອະ. ການເອົາຕົວລອດ ການໄດ້ຮຽນຮູ້ຫາເງິນ ມັນທຳໃຫ້ເຮົາແຂງແກ່ງຂຶ້ນ. ຕອນນີ້ນີ້ເວລາ 6 ໂມງແລງນີ້ ຄອບຄົວຄົນອື່ນເຂົາຢູ່ກັບພໍ່ກັບແມ່ເດ້ ແຕ່ນ້ອງນຸ່ນນີ້ຢູ່ຜູ້ດຽວ. ກໍບໍ່ເປັນຫຍັງ. ບໍ່ເປັນຫຍັງ. ໂດຍ ແມ່ນ ກໍຄືເຮົາກໍແບບຫາຕັງ ແຄ່ແບບເຮົາມີເງິນສົ່ງໃຫ້ພໍ່ກັບແມ່ທຸກເດືອນກໍດີໃຈແລ້ວ ເພາະໄດ້ເຫັນຮອຍຍິ້ມໂດຍທີ່ແບບບໍ່ໄດ້ຂາດເຂີນອີ່ຫຍັງຫັ້ນນະ. ຄືທີແລກກໍແບບຂາດເຂີນເລື່ອງເງິນເນາະ ແມ່ນ ກໍຄືແບບຂາດເຂີນເລື່ອງເງິນ ແມ່ຈະຈ່າຍຄ່າເທີມໃຫ້ນ້ອງ ຄືແມ່ໜູມີລູກສອງຄົນ ເຈົ້າ ຈ່າຍຄ່າເທີມນ້ອງ ຈ່າຍຄ່າເທີມໜູ ອະໄລຢ່າງເงี้ຍ ກໍຕ້ອງໄປຢືມຕັງຄົນອື່ນ ເພາະວ່າໄມ່ມີເງິນເລີຍ ກໍຄືເປີດເທີມກໍຕ້ອງໄປຢືມຕັງທຸກເດືອນ ໄມ່ໃຊ່ທຸກເດືອນ ທຸກຄັ້ງທີ່ເປີດເທີມ. ແມ່ນ. ຊຸມື້ນີ້ເຮືອນແລ້ວຍັງ? ຮະ? ຊຸມື້ນີ້ເຮືອນແລ້ວຍັງ? ຍັງ ກໍຄືກຳລັງຄິດວ່າຈະເກັບຕັງສ້າງຢູ່ ແຕ່ວ່າຍັງບໍ່ແລ້ວນະ ຄືໂຕນີ້ຍັງບໍ່ແລ້ວ. ເຮືອນນ້ອງນຸ່ນກໍຍັງເປັນຫຼັງນ້ອຍໆຄືເກົ່ານະພີ່ໆເອີຍ ກໍຄືມຸງສັງກະສີ ແລ້ວກໍມຸງຫຍ້າເນາະ ຄືໂຕນີ້ກໍ ມັນກໍຝົນຕົກມັນກໍຮົ່ວນະ. ອໍ ທຸກວັນນີ້ຫຼັງຄາຍັງໄມ່ໄດ້ເນາະ? ຫຼັງຄາຍັງຮົ່ວຢູ່. ແຕ່ບໍ່ເປັນຫຍັງເນາະ ສູ້ໆ ເພາະວ່າຄົນເຮົາກະຜ່ານກັບ ຜ່ານທີ່ເນາະ ຄືຕົ້ນທຶນຊີວິດຂອງຄົນເຮົານີ້ມັນກະແບບ ບໍ່ຄືກັນ ບໍ່ຄືກັນເນາະ. ຄືເອື້ອຍຄືກັນ ເອື້ອຍຕອນນັ້ນກະຄືກັນ ຄືກັບນ້ອງນີ້ແຫຼະ ເບິ່ງເຫັນຈັ່ງຊີ້ແຫຼະ ນ້ອງກະເກັບເອົາທີ່ພາບທີ່ນ້ອງເຫັນຕອນນີ້ນີ້ແຫຼະ ເອົາໄປຜັກດັນໂຕເອງ ແລ້ວກະເອົາໄປເຮັດໃຫ້ໂຕເອງ ສັກມື້ໜຶ່ງກະຕ້ອງມີເຮືອນໃຫ້ແມ່ຢູ່ໃຫ້ໄດ້ເນາະ. ກະເກັບອອມລອມລິບໄປ ແລ້ວກະລະວັງເລື່ອງຂອງການ ຂອງສັງຄົມເນາະ ເພາະວ່າມາຢູ່ທີ່ໄທນີ້ ແມ່ນຢູ່ວ່າມັນດີ ມັນອັນນັ້ນທຸກຢ່າງ ແຕ່ວ່າສັງຄົມນີ້ມັນມີຫຼາຍເດ້ເນາະ. ເຮົາກໍຈະຕ້ອງເບິ່ງ ແລ້ວກໍຕ້ອງແບບເກັບເງິນໃຫ້ໄດ້ເນາະ ບໍ່ຕ້ອງຟຸມເຟືອຍວ່າຊັ້ນຊະ ແລ້ວກໍມີຄວາມມຸ່ງໝັ້ນອົດທົນ ຮຽນໄປນຳ ເຮັດວຽກໄປນຳ ເພື່ອອະນາຄົດຂອງເຮົາ. ກໍຂໍໃຫ້ນ້ອງສູ້ໆເດີ ເພິ່ນເປັນເສົາຫຼັກ ເພິ່ນເປັນເສົາຫຼັກຂອງຄອບຄົວ. ແລະທີ່ສຳຄັນກໍຄືແບບຄົນເຮົາຕ້ອງມີລາຍໄດ້ຫຼາຍຊ່ອງທາງ. ຄືຕອນນີ້ນ້ອງນຸ່ນນະ ທັງຈະສົ່ງຕົວເອງຮຽນ ແມ່ນ ທັງຈະລ້ຽງຕົວເອງໃນໄທ ແລ້ວທັງຈະຫາເງິນໄປທຳຫຼັງຄາບ້ານອີກ. ແມ່ນ ທຸກວັນນີ້ຝົນຕົກຍັງຮົ່ວຢູ່. ຄືຖ້າແມ່ນເຮົາ ເຮົາໄປບໍ່ລອດນະ. ແມ່ນ ຖ້າແມ່ນເຮົາ ເຮົາໄປບໍ່ລອດນະ. ນີ້ຜູ້ຍິງໂຕນ້ອຍໆນະ ລ້ຽງພໍ່ ລ້ຽງແມ່ ລ້ຽງນ້ອງ ແລ້ວກໍລ້ຽງຕົວເອງຢູ່ຫ້ອງເຊົ່ານ້ອຍໆ. ແມ່ນ ແມ່ນເຮົາໄປບໍ່ລອດນະ. ແມ່ນ ຈິງໆ ນ້ອງເກັ່ງມາກນະ. ນ້ອງຖືວ່າເກັ່ງແລ້ວເນາະ. ເກັ່ງມາກ ນ້ອງພາຕົວເອງມາຢູ່ໄທໄດ້ນີ້ຖືວ່າເກັ່ງແລ້ວ. ໃຊ່ ແທ້ໆ ບາງຄົນນີ້ຢາກມາຢູ່ໄທເດ້ ແຕ່ບໍ່ມີໂອກາດ. ໜຶ່ງກໍຄືກ່ອນຊິເຂົ້າມາມັນຕ້ອງເຮັດພາສະປອດເນາະ ຄືມັນມີຄ່າໃຊ້ຈ່າຍ ມັນມີຫຼາຍໆຢ່າງເລີຍ ແລ້ວກໍຕ້ອງຕັດສິນໃຈ ຕ້ອງຫ່າງພໍ່ຫ່າງແມ່ ຕ້ອງຫ່າງບ້ານມາເນາະ. ຄືມັນມີແບບອົງປະກອບຫຼາຍໆຢ່າງເລີຍ ທີ່ມັນທຳໃຫ້ເຮົາແບບແຂງແກ່ງຂຶ້ນມາ ແລ້ວເຮົາກໍຈະມາໄດ້. ກໍຄືນຶກເຖິງສະພາບຕອນທີ່ແບບຝົນມາແລ້ວແບບຫຼັງຄາເຮົາປິວອີ່ຫຍັງຊີ້ນະ ກໍໃຫ້ຄິດຕອນນັ້ນເອົາໄວ້. ສັກມື້ໜຶ່ງນ້ອງ ບັດນ້ອງມີແລ້ວນ້ອງຊິຍ້ອນກັບມາເບິ່ງຕົວເອງ ນ້ອງຊິແບບພູມໃຈເນາະ ວ່າເຮົາຜ່ານມັນມາໄດ້. ມາຢູ່ໄທກີ່ປີລະ? ຕ້ອງຜ່ານໄປໃຫ້ໄດ້. ມາຢູ່ໄທປະມານໄດ້ 2 ປີ. 2 ປີ. ຍັງບໍ່ໄດ້ກັບບ້ານ. ຍັງໄມ່ໄດ້ກັບບ້ານ ເທື່ອບໍ່? ຍັງ. ພາສະປອດທີ່ໃຊ້ທຸກວັນນີ້ທຳເອງບໍ່? ກໍທຳເອງ. ຫາເງິນທຳເອງ? ໂດຍ ແມ່ນ ຫາເງິນທຳເອງ. ຕອນນີ້ນ້ອງອາຍຸຈັກປີ? ຕອນນີ້ອາຍຸ 19 ປີ. 19 ປີ ແບກພາລະທຸກຢ່າງເລີຍນະ. ຈິງ ເກັ່ງ ເກັ່ງມາກນະ. ຄືແບກພາລະທຸກຢ່າງເລີຍນະ ແລ້ວຍັງຈະມາສົ່ງຕົວເອງຮຽນອີກນະຕອນນີ້. ໃຊ່ ໂອ້ໂຫ ຖືວ່ານ້ອງມີຄວາມມຸ່ງໝັ້ນຕັ້ງໃຈ. ພີ່ເປັນຜູ້ຊາຍ ພີ່ຍັງທຳບໍ່ໄດ້ເລີຍນະ. ຈິງ ຕ້ອງມາລ້ຽງນ້ອງ ລ້ຽງພໍ່ ລ້ຽງແມ່. ອ້າຍອະຮຽນບ້າງ ອ້າຍອະ ແລ້ວກໍມາສົ່ງຕົວເອງຮຽນອີກ ແລ້ວກໍ ຕ້ອງມາຈ່າຍຄ່າຫ້ອງ ຄ່າຂ້າວ ທຸກຢ່າງເລີຍນະ. ມັນກໍບໍ່ແມ່ນຊິຖືກໆເນາະອ້າຍ. ແມ່ນ ແຕ່ວ່າຕ້ອງປະຢັດອີ່ຫຼີເຖິງຈະເກັບໄດ້. ຖ້າແບບບໍ່ເຊບ ໃຊ່ ຈິງໆອະ ບໍ່ລອດນະ. ແມ່ນ. ຖ້າບໍ່ເຊບຈິງໆອະ. ແຕ່ນ້ອງຖືວ່າເກັ່ງ ແຕ່ນ້ອງເຂົາ ນ້ອງຍັງ ໂອ້ໂຫ ຫາແບບຫາຊ່ອງທາງເຮັດແບບຢູທູບອີ່ຫຍັງຊີ້ນະ. ເຮັດຢູທູບເນາະ ເພື່ອຈະຫາລາຍໄດ້ເສີມ. ເພື່ອຈະຫາລາຍໄດ້ເສີມ. ແຕ່ນ້ອງກໍຖືວ່າເກັ່ງໄດ໋ ຖືວ່າເປັນຄົນທີ່ແບບຄິດ ໃຝ່ຮູ້ໃຝ່ຫາຫັ້ນນະ ຍັງຈະພາຕົວເອງໄປຮຽນອີກ ກໍຖືວ່າສຸດຍອດແລ້ວເນາະ. ຄິດວ່າປີນີ້ຈະໄດ້ຫຼັງຄາບໍ່? ຫຼັງຄາບ້ານນີ້ ກໍຄິດວ່າຈະໄດ້ນະ ພໍ່ກໍໂທມາຖາມ ເພິ່ງໂທມາຖາມນີ້ແຫຼະ ບອກວ່າຫຼັງຄາຮົ່ວອະໄລຢ່າງເງຍ. ອໍ ເມື່ອວານນີ້ໂທມາວ່າຫຼັງຄາຮົ່ວ ຝົນຕົກ ຕອນນີ້ເຂົ້າສູ່ໜ້າຝົນແລ້ວ. ເພາະວ່າຢູ່ບ້ານບາງຄັ້ງຝົນມັນກໍຕົກ ແລ້ວກໍຖ້າຝົນຕົກມັນແບບ ມັນອີກ ແບບມຸງອອກໄປຫັ້ນນະ ມັນກໍແບບເປັນມຸງຫຍ້າຫັ້ນນະ ກໍເລີຍແບບ ມັນກໍຮົ່ວ. ອໍ ແມ່ນ ທຸກວັນນີ້ມຸງຫຍ້າຄາຢູ່ບໍ່? ໄມ່ ຄືມັນເປັນເຮືອນໄຜ່. ອໍ ເຮືອນໄຜ່ນະ. ເຮືອນຄົວຍັງມຸງຫຍ້າ ແຕ່ວ່າເຮືອນໃຫຍ່ມຸງສັງກະສີ. ແອ້ມແປ້ນ ຫຼື ແອ້ມຝາ? ແອ້ມຝາ. ຝາສານ ຝາ ຍັງແປ້ນ ແອ້ມແປ້ນ ແມ່ນແປ້ນ ກໍຄືແອ້ມໄມ້ ແອ້ມແປ້ນນະ ກໍໜູໄປຕັດຢາງກັບອັນ ໜູໄປຕັດຢາງຢູ່ໃນວຽງມາ ເພື່ອຈະ ອໍ ໄປກຣີດຢາງ ເອົາມາ ແມ່ນ ເພື່ອຈະມາໃສ່ຝາໄມ້ ເພາະຕອນນັ້ນກໍເປັນຝາໄມ້ເຮຍຢູ່ຫັ້ນນະ. ຄືເຮືອນທີ່ຢູ່ທຸກວັນນີ້ກໍນ້ອງນຸ່ນເປັນຄົນເຮັດ? ໄມ່ໃຊ່ ຄືພໍ່ເປັນຄົນທຳ ແຕ່ວ່າເປັນຝາໄມ້ເຮຍຢູ່ຫັ້ນນະ. ອໍ ບ້ານຂອງແຕ່ກ່ອນຫັ້ນນະ ບ້ານຂອງ ແມ່ນ ພໍ່ແມ່ທີ່ເຮົາເຮັດໄວ້ແຕ່ກ່ອນຫັ້ນນະ. ແຕ່ວ່າເປັນໄມ້ແປ້ນໄມ້ຫຍັງນີ້ ນ້ອງນຸ່ນເປັນຄົນເຮັດ? ແມ່ນ ໜູກໍຢາກປ່ຽນ. ຕອນນັ້ນນະຈຳໄດ້ເລີຍ ເພາະວ່າຢູ່ເຮືອນໃກ້ຄຽງກັນເນາະ. ຕອນນັ້ນນະ ອັນເຮືອນຄົວຫາຈຳໄດ້ ເຮືອນນ້ອງນຸ່ນນະຈຳໄດ້ບໍ່ວ່າ ອັນໃຫ້ເບິ່ງ ອັນຢູ່ລາວ ຢູ່ໄທເຂົາຊິຮ້ອງຫຍັງນະ ຍຸງເຂົ້າຫັ້ນນະ. ອໍ ໃຫຍ່ກວ່ານັ້ນໜ້ອຍໜຶ່ງ ແລ້ວກໍແບບຂາກໍຊິລົ້ມມື້ໃດກໍບໍ່ຮູ້. ແລ້ວຫຼັງຈາກນັ້ນກໍ ເຂົາເອີ້ນວ່າ ຊື້ທີ່ດິນເນາະນ້ອງນຸ່ນ ແມ່ນ ແລ້ວກໍຍ້າຍໄປຢູ່ອັນອີກຝັ່ງໜຶ່ງ. ເຂົາເອີ້ນວ່າເຮືອນຊຳເລົ້າເຂົ້າ. ຂໍໂທດເດີ ອ້າຍເວົ້າໃຫ້ FC ເຂົ້າໃຈ. ຄືແຕ່ກ່ອນໃນເຮືອນນ້ອງນຸ່ນນີ້ຊຳເລົ້າເຂົ້າ ແຕ່ນ້ອງນຸ່ນກໍໄປກຣີດຢາງຢູ່ວຽງ ແມ່ນ ເພື່ອມາປັບປຸງ. ໂດຍ ແມ່ນ. ແຕ່ທຸກມື້ນີ້ກໍເລີ່ມຊຸດອີກແລ້ວ ຫຼັງຄາຮົ່ວ. ແມ່ນ. ຝົນຕົກຫຼັງຄາຮົ່ວ ພໍ່ກໍໂທມາຖາມເງິນນຳນ້ອງນຸ່ນ ເພື່ອຈະໄປສ້ອມ ໄປຊື້ສັງກະສີມາໃສ່. ມັນເປັນຈຳນວນເງິນຄິດວ່າເທົ່າໃດບໍ່? ແພງບໍ່? ປະມານ 5,000 ນີ້ແຫຼະ. 5,000 ບາດ. ໂອ້ ທຸກຄົນ ທຸກເດືອນນີ້ນ້ອງສົ່ງເງິນຫຼາຍບໍ່? ສົ່ງມາໃຫ້ແມ່? ຊ່ວງນີ້ກໍບໍ່ໄດ້ຄ່ອຍສົ່ງຫຼາຍປານໃດ ຊ່ວງນີ້ກໍສົ່ງແຄ່ໃຫ້ນ້ອງຮຽນ ແລ້ວກໍໃຊ້ຈ່າຍໃນຄອບຄົວນິດໜຶ່ງ ປະມານເດືອນໜຶ່ງພັນກວ່າ ປະມານນີ້ ກໍເລີຍຕ້ອງເກັບໄວ້ກັບຕົວເອງນຳຫັ້ນນະ. ເພາະວ່ານ້ອງນຸ່ນກໍຕ້ອງ ເພາະວ່ານ້ອງນຸ່ນກໍມີຄ່າໃຊ້ຈ່າຍຫຼາຍ ເດືອນນີ້ກໍອາດຈະແບບວ່າເດືອນໜ້າກໍ ໜູກໍຕ້ອງເກັບໄວ້ເພື່ອແບບຕໍ່ບັດ ຕໍ່ອາຍຸບັດເດືອນໜ້າ ປະມານ ໃຊ້ງົບປະມານ 5,000 ນີ້ແຫຼະ ຕໍ່ອາຍຸບັດນະ. ໃຊ່ ກໍຕ້ອງຕໍ່ຄືກັນ. ໃຊ່ ໃຊ່ ກໍນັ້ນແຫຼະ ຕ້ອງເຜື່ອໄວ້. ແລ້ວຕອນນີ້ນ້ອງກໍຕ້ອງມາຮຽນອີກ ບັດນີ້ແຮງເພີ່ມຂຶ້ນອີກ ພາລະເພີ່ມຂຶ້ນອີກ. ແຕ່ກໍບໍ່ເປັນຫຍັງ ອາດຈະແບບປະຢັດຂຶ້ນກວ່າເກົ່າ ອະໄລຢ່າງເງຍ. ໂອ້ ນ້ອງຕ້ອງກິນມື້ຈັກບາດ? ຂໍໂທດເດີ ອ້າຍຖາມ ນ້ອງຕ້ອງກິນມື້ຈັກບາດ? ກໍມື້ລະ 100 ນັ້ນແຫຼະ ມື້ລະ 100 ໃຊ່. ມື້ລະ 100 ເລີຍນະ? ກໍເປັນບາງ ໄມ່ຮູ້ອະ ກໍ ບາງມື້ກໍບໍ່ຮອດ 100 ບາງວັນກໍໄມ່ ບໍ່ຮອດ ບາງວັນກໍຮອດນັ້ນແຫຼະ. ດ້ວຍຄວາມທີ່ແບບບາງເທື່ອກໍກິນມາມ່າເນາະ ນ້ອງນຸ່ນ ທີ່ເຮົາຢູ່ຫໍດ້ວຍກັນ. ແມ່ນ ແມ່ນ ກໍກິນມາມ່າ. ນຸດຊີເຄີຍຢູ່ຈຸດນີ້ບໍ່? ເປັນຕະຄິວ. ນຸດຊີ ນ້ອງເຄີຍຢູ່ຈຸດນີ້ຢູ່ບໍ່? ໂອ້ຍ ນ້ອງຫັ້ນ ມີ ເຄີຍຢູ່ແມ່ນບໍ່? ເຄີຍ ນ້ອງກໍເຄີຍຢູ່ຈຸດນີ້ຄືກັນເນາະ ແຕ່ວ່າຕອນນັ້ນຫັ້ນນ້ອງຍັງນ້ອຍ. ອໍ ນ້ອງຫຼັງຄາຮົ່ວເນາະ ຕອນນັ້ນຫັ້ນເຮືອນຫຼັງຄາຮົ່ວນີ້ຍັງນ້ອຍເນາະ ອາຍຸປະມານແບບ 10 ປີ 11 ປີນີ້ແຫຼະ ພານ້ອງກັບແມ່ ນ້ອງສາວນ້ອງຫັ້ນນະ ຍັງນ້ອຍໆໜຶ່ງ ພານ້ອງກັບແມ່ໄປນອນເຮືອນຄົນອື່ນກ່ອນ ເພາະວ່າຝົນມັນມາແລ້ວແບບ ອັນນັ້ນຫັ້ນບໍ່ໄດ້ມຸງໄມ້ເນາະ ບໍ່ໄດ້ແອ້ມດ້ວຍໄມ້ ແອ້ມດ້ວຍຝາສານຫັ້ນນະ ແລ້ວກໍເປັນຫຍ້າຄາອີ່ຫຍັງຊີ້ນະ ເວລາຝົນມາແລ້ວມັນກໍໄປເລີຍ. ອັນນັ້ນຄືກັນ ອັນນັ້ນຍັງນ້ອຍ ແມ່ກໍໄຫ້ ໄຫ້ທັງແມ່ທັງລູກ. ມີຫຍັງຢາກແນະນຳນ້ອງບໍ່? ກະຄື ກະຊິແນະນຳ ກະຢາກຈະແບບໃຫ້ກຳລັງໃຈຫັ້ນແຫຼະເນາະ ວ່າຂະໜາດເອື້ອຍກະແບບຍັງພາຕົວເອງມາເຖິງຈຸດນີ້ໄດ້ອີ່ຫຍັງຊີ້ນະ. ຈ້າ ກະຢາກໃຫ້ນ້ອງແບບວ່າ ພາຕົວເອງໄປໃຫ້ເຖິງຈຸດທີ່ແບບນ້ອງຝັນໄວ້ຫັ້ນນະ ໃຫ້ໄດ້ລະກັນເນາະ ໃຫ້ມັນໄດ້ ເພາະວ່າຄົນເຮົານີ້ ຄວາມພະຍາຍາມນີ້ ມັນກະເຮັດໃຫ້ເຮົາມີໄດ້ຕາມທີ່ເຮົາຄິດໄວ້ວ່າຊັ້ນຊະເນາະ. ເຖິງມັນອາດຈະບໍ່ໄດ້ຕອນນີ້ ມັນອາດຈະບໍ່ໄດ້ໄວ ແຕ່ສັກມື້ໜຶ່ງນ້ອງຊິໄດ້ແນ່ນອນ ຖ້ານ້ອງມີຄວາມອົດທົນ ມຸ່ງໝັ້ນ ຕັ້ງໃຈ. ສິ່ງສຳຄັນເລື່ອງສັງຄົມເນາະ ຄືເອື້ອຍນຸດເວົ້າເນາະ ຄືເວົ້າຫັ້ນແຫຼະ ສິ່ງສຳຄັນຄືເລື່ອງສັງຄົມ ເລື່ອງສັງຄົມນີ້ແບບວ່າສຳຄັນສຸດໆເນາະ. ຖ້າເຮົາຕັດສິນໃຈຫຍັງພາດໄປ ຄືເຂົາເວົ້າວ່າເອົາຜົວຜິດ ຄິດຈົນວັນຕາຍ. ແມ່ນ. ນີ້ແຫຼະຄືສິ່ງທີ່ເອື້ອຍເພິ່ນຢາກສື່ ເລື່ອງໝູ່ ເລື່ອງແຟນ ຈັ່ງຊີ້ນະ. ຄືບໍ່ແມ່ນວ່າເຮົາບໍ່ຕ້ອງໄປຄົບດອກ ຜູ້ນັ້ນບໍ່ດີ ບໍ່ຕ້ອງໄປຄົບ ບໍ່ແມ່ນ ເຮົາກໍຄົບໄດ້ ແຕ່ອັນໃດທີ່ບໍ່ດີນີ້ ເຮົາກໍບໍ່ຕ້ອງໄປເຮັດຕາມເຂົາເນາະ. ຄ້າຍໆແບບວ່າແຟນທີ່ເຮົາຄົບ ແຕ່ວ່າຂໍແຕ່ເງິນນຳເຮົາ ໃຊ້ແຕ່ເງິນນຳເຮົາ ມີແຕ່ ແມ່ນ ຜົນລົບ. ແມ່ນ. ເຮົາກະບໍ່ຄວນທີ່ຈະໄປໃກ້ຄົນແບບນັ້ນ. ແມ່ນ. ຄົນທີ່ມາຄົບກັບເຮົາ ເຂົາບໍ່ເອົາເງິນມາໃຫ້ເຮົາ ແຕ່ວ່າເຂົາບໍ່ຂໍເງິນເຮົາ ອັນນັ້ນໄປໄດ້. ແມ່ນ. ນັ້ນແຫຼະ ເລື່ອງແຟນນັ້ນແຫຼະ ຄືເວົ້າຫັ້ນແຫຼະວ່າ ຖ້າເຂົາມາດຶງເຮົາ ຫຼືວ່າເຂົາມາພາເຮົາໄປແບບໃນທາງທີ່ມັນບໍ່ດີອີ່ຫຍັງຊີ້ນະ ເພາະວ່າດຽວນີ້ນີ້ ເຫຼົ້າຢາປາປີ້ງເນາະ ມັນແບບ ມັນມີແບບ ເອີ້ນວ່າອີ່ຫຍັງເກາະ ມີເກືອນຫັ້ນນະ ເຈົ້າ ເຈົ້າ ຍົກເລື່ອງຢາ ເລື່ອງເທັກ ເລື່ອງຜັບອີ່ຫຍັງຊີ້ນະເນາະ ມັນມີເກືອນໄປໝົດເລີຍ. ຖາມວ່າເຮົາໄປທ່ຽວໄດ້ບໍ່? ໄປທ່ຽວໄດ້ ແຕ່ເຮົາບໍ່ຕ້ອງໄປໝົກໝຸ່ນກັບສິ່ງທີ່ວ່າມັນແບບມຶນເມົາຫຼາຍເກີນໄປອີ່ຫຍັງຊີ້ນະ ເພາະວ່າມັນ ໜຶ່ງ ມັນເຮັດໃຫ້ເຮົາເສຍສຸຂະພາບ ມັນເຮັດໃຫ້ເຮົາຄິດໄປໃນທາງທີ່ແບບບໍ່ດີອີ່ຫຍັງຊີ້ນະ ມັນກໍອາດຈະຕັດອະນາຄົດຂອງເຮົາໄດ້ເນາະ. ກໍລະມັດລະວັງເລື່ອງຄົບໝູ່ເນາະ. ແມ່ນ ລະມັດລະວັງ. ການທີ່ຈະປະສົບຜົນສຳເລັດຄືເອື້ອຍນຸດກໍບໍ່ແມ່ນຂອງງ່າຍໆ ບໍ່ແມ່ນເລື່ອງງ່າຍ. ແມ່ນໆ. ສູ້ໆ ດຽວກໍໄດ້ແລ້ວຫຼັງຄາ. ໂດຍ. ແຕ່ມື້ນີ້ຄືເກັ່ງແຮງ. ມື້ນີ້ກໍຄືຂອບຄຸນ FC ເພິ່ນ ໄດ້ຂ່າວວ່າ FC ເພິ່ນຊັບພອດເລື່ອງຊຸດ. ໂດຍ ກໍຂອບຄຸນພີ່ໆ FC ນະຄະ ທີ່ ເພິ່ນຈະໄປຮຽນ ຊ່ວຍຄ່າຊຸດນັກສຶກສາ ໜູກໍໄມ່ຄິດໄມ່ຝັນວ່າຄົນໄທຈະໃຈດີຂະໜາດນີ້. ໜ້າຮັກມາກ. ໃຊ່. ອັນນີ້ຄື FC ຊັບພອດເນາະ. ໂດຍ ຊຸດນີ້ ແມ່ນ ເພາະວ່າເພິ່ນຢາກໃຫ້ໜູຮຽນຕັ້ງນານແລ້ວນະ. ອໍ ຢາກໃຫ້ໜູມີການສຶກສາ ຢາກໃຫ້ໜູມີຊີວິດທີ່ດີຂຶ້ນກວ່າເດີມ ຂຶ້ນກວ່າເກົ່າເນາະ. ຄືນ້ອງເພິ່ນຮັບພາລະຫຼາຍແລ້ວ ຖືວ່າມື້ນີ້ FC ເພິ່ນກະຊັບພອດເລື່ອງຊຸດ. ດຽວອ້າຍກະຊິລ້ຽງເຝີຊະມື້ນີ້. ວ້າວ ອ້າຍກະຊິລ້ຽງເຝີ. ໃຫ້ກຳລັງໃຈນ້ອງເພິ່ນເນາະ. ອັນນີ້ຄືຂອບຄຸນໄວ້ກ່ອນ ຍຸງ ເຂົາເຈົ້າຊິລ້ຽງເຝີເຮົາແລ້ວ. ຍຸງຫຼາຍດີເດ້. ນ້ອງເພິ່ນເກັ່ງແຮງ ນ້ອງເພິ່ນເກັ່ງແຮງ. ຍຸງຫຼາຍມາກເລີຍອະ. ໄປເຖາະ ໄປ. ກະໂອເຄ ຄລິບນີ້ກະຂອບຄຸນຫຼາຍໆ ນ້ອງນູນ ນ້ອງແຕງອ່ອນ ແລ້ວກະນ້ອງນຸດຊີ. ຂອບໃຈເດີ. ໂອເຄ ຂອບຄຸນ ຂອບຄຸນປະເທດໄທນະຄະ ທີ່ມອບໂອກາດດີໆ ໃຫ້ພວກໜູ ກໍຄື ໂອເຄ ໄມ່ມີແຜ່ນດິນໄທກໍຄົງໄມ່ຮູ້ຈະເປັນຍັງໄງ. ແມ່ນ ສຸດທ້າຍກໍຕ້ອງຂອບຄຸນ ຂອບຄຸນພີ່ໆ ທຸກຄົນນະຄະ ຂອບຄຸນ ທີ່ສະໜັບສະໜູນ ໄມ່ວ່າເຮົາຈະທຳອະໄລກໍຊ່ວຍຊັບພອດ ແລ້ວກໍຊ່ວຍແບບທີ່ພີ່ໆ ດູຄລິບ ແລ້ວກໍກົດໄລ ກົດຄອມເມັນ ນີ້ກໍຖືວ່າເປັນກຳລັງໃຈໃນການທີ່ແບບທຳຄລິບ. ໃຊ່ຄ່ະ. ແລ້ວກໍແບບເນາະ ແບບເຮົາກໍທຳງານປະຈຳ ແລ້ວກໍຄືການທີ່ມາທຳຢູທູບກໍເປັນລາຍໄດ້ອີກຊ່ອງທາງໜຶ່ງຂອງພວກໜູ ທີ່ພວກໜູສາມາດທຳໄດ້ຄ່ະພີ່ໆ. ອັນໄຫນທີ່ໄມ່ເໝາະສົມ ທີ່ເວົ້າບໍ່ຖືກ ຫຼືວ່າບໍ່ຄວນເນາະ ແນະນຳວ່າເຮົາເປັນຄົນບ້ານອື່ນເມືອງໄກ ແນ່ນອນຢູ່ແລ້ວ ບາງຄຳມັນບໍ່ຖືກ ຄືຄຳວ່າມັນນີ້ກະບໍ່ມ່ວນນະ ແຕ່ບໍ່ຮູ້ວ່າຊິໃຊ້ຄຳໃດແທນຫັ້ນນະເນາະ. ກະຊ່ອຍແນະນຳ ຊ່ອຍແນະນຳແດ່ເດີ ອັນໃດທີ່ວ່າບໍ່ຄູ່ບໍ່ຄວນເນາະ ກະຝາກພີ່ໆ FC ແນະນຳອີກຕື່ມເນາະ. ສຳລັບຄລິບນີ້ກະຂອບຄຸນຫຼາຍໆເດີ ຂອບຄຸນຄັບ ສະບາຍດີ ສະບາຍດີ ຂອບຄຸນນະຄະ ຂອບຄຸນນະຄະ.